ກາບສະບາຍດີຍາມແລງຈ້າພີ່ນ້ອງ ມາແຕ່ສອນກຸ້ງແລ້ວຈ້ະ ກັບເຈ້ຈຽບເລືອກເປັນທີ່ລຽບຮ້ອຍ ລ້າງທຳຄວາມສະອາດ. ເຈ້ຈຽບບອກວ່າຊິແວ່ຜັກກາດຫີນ ຍັງບໍ່ເຫັນຢູ່ພີ່ນ້ອງ ບໍ່ທັນໄດ້ຂຶ້ນມາແຕ່ທົ່ງພີ່ນ້ອງ. ມັນເພິ່ນພໍ້ອີ່ຫຍັງ ເພິ່ນເຫັນອີ່ຫຍັງ ປ້າບົວຂຶ້ນມາຈົນອາບນ້ຳກະເສັດ ເລືອກກຸ້ງກະເສັດ ຍັງບໍ່ເຫັນເກັບຜັກກາດຫີນຂຶ້ນມາ. ພຸ້ນ ຍັງຢູ່ກາງທົ່ງພຸ້ນພີ່ນ້ອງ. ເພິ່ນພໍ້ອີ່ຫຍັງ ເພິ່ນເຫັນອີ່ຫຍັງ ໄປຕາມລົງໄປເບິ່ງດູພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້ະ. ພໍ່ໃຫຍ່ພອນກໍສີດຢອດປຸຍອີກແລ້ວ. ກຳລັງເລັ່ງພີ່ນ້ອງ. ໂອ້ ກຳລັງເລັ່ງໃຫ້ເພິ່ນໃຫຍ່ໄວ ໆ. ແມງອີ່ຫຍັງ ແມງໂຕຫຼາຍໆ ພີ່ນ້ອງເອີຍ. ໂອ້ ຫຼາຍຂະໜາດ. ໄປ ຕາມໄປສ່ອງເບິ່ງເຈ້ຈຽບກ່ອນພີ່ນ້ອງ ເປັນແນວໃດຈັ່ງຍັງບໍ່ຂຶ້ນມາ. ໄປ. ໂອ້ ພີ່ນ້ອງ ຮະ ຈົນຕາເວັນຊິຕົກດິນ ກະດຽວວ່າເປັນຫຍັງ ຮະ ເບິ່ງພີ່ນ້ອງ ໂອ້ຍ ກະດຽວວ່າເປັນອີ່ຫຍັງ ມຸມມອມ ມຸມມອມຢູ່ກາງທົ່ງ ລົງມາຕັ້ງແຕ່ຕາເວັນພຽງປາຍໄມ້ພີ່ນ້ອງ ຈົນຕາເວັນຊິຕົກດິນຍັງບໍ່ກັບຂຶ້ນເມືອ. ອີ່ຫຼີອີ່ຫຼໍບໍ່ດຽວນີ້ ໂອ້ຍ ຈົນເລືອກກຸ້ງກະແລ້ວ ເຮັດຫຍັງກະແລ້ວ ອາບນ້ຳກະແລ້ວ ຍັງບໍ່ເຫັນຂຶ້ນໄປ. ເຮັດຈັ່ງໃດຈັ່ງເຫັນວ່າກົບປານນີ້ ເບິ່ງພຸ້ນພີ່ນ້ອງ. ຮະ ເບົາ ເຂົ້າເມົາ ໃສ ຈະເຮັດໃດຈະຈັ່ງເຫັນມັນ. ກົ້ນເຂົ້າໄປອີກ ມັນຍັງເລິກໆ. ໂອ້ ເບິ່ງແດ່ພີ່ນ້ອງ ເພິ່ນເຫັນກົບເບົາ ກົ້ນເຂົ້າໄປອີກ ສະເພາະຈັ່ງ ເອົາເຂົ້າໄປອີກ ມັນຢ່າມັນເຕັ້ນໄປເຮີ້ຍ. ວ້າຍ ກົບເບົາໄດ້ຊິເຕັ້ນ ເອົາເຂົ້າໄປອີ່ຫຼີ ໃຫ້ພີ່ນ້ອງເຫັນນຳວ່າເພິ່ນຢູ່ຈັ່ງໃດ. ບໍ່ໄປເຮີ້ຍ ເອົາເຂົ້າໄປຈັ່ງ ເຫັນບໍ່ຂ້ອຍຂຸດມື້ນະ ນີ້ມັນເຖິງເລີຍ ຈັບທາງເທິງອອກ ມັນຊິເຕັ້ນໄປນຳຫວາ. ໂອ້ ເຕັ້ນກໍຢູ່ກາງທົ່ງກະດອກເນາະພີ່ນ້ອງ. ໂອ້ຍ ເຈົ້າພໍ່ເພິ່ນຈັ່ງວ່າ ບໍ່ຂຶ້ນບໍ່ເມືອຈັກເທື່ອ ສາຍຂວດດິນອອກເບິ່ງດູ. ໂອ້ຍ ຂີ້ເມົາຍັງບໍ່ເຫັນບໍ? ບໍ່ເຫັນ ນັ້ນ ລາຍທົ່ວໆຢູ່ນັ້ນ. ປ້າບົວອາບນ້ຳແລ້ວແຫຼະພີ່ນ້ອງ ຈັບມັນໄໝ? ນັ້ນນະ ປ້າ ກົບເບົາເຈ້ຈຽບ ຄືເບົານ້ອຍແທ້ເຮີ້ຍ. ໂອ້ຍ ນັ້ນນະ ມັນຊິໄປແລ້ວມັນ ໄປຈັ່ງໃດມື້ນີ້ ໂຕໃຫຍ່ອີ່ຫຼີພີ່ນ້ອງມື້ນີ້. ມັນແຫ້ງກະຄົດລົງແລ້ວເຮີ້ຍ ເບົານະເຮີ້ຍ ກົບເບົານະເຮີ້ຍ. ເອົານະແມ່ຈັບ ຈັບນະແມ່ ຂ້ອຍອາບນ້ຳແລ້ວແຫຼະ. ໂອ້ ພີ່ນ້ອງເອີຍ ເບິ່ງຕິ ປ້າ ພີ່ນ້ອງມື້ນີ້ ໂຕໃຫຍ່ອີ່ຫຼີ. ສະເພາະວ່າຈັ່ງບໍ່ເມືອໄໝ ໂຊ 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 ໂຊຄວາມໝານ ສອນກຸ້ງກະໝານ ກົບເບົາກະໝານ ປາດ ຊຸດສອນກຸ້ງຍັງຢູ່ຄືເກົ່າ. ໄປໆ ມັນຄ່ຳແລ້ວໃດ ໄປຄືນໄປ ມື້ໃໝ່ຈັ່ງຫາ. ສະເພາະປ້າບົວຊິລົງມາຜັກກາດຫີນ ຜັກກາດຫີນທີ່ເຈ້ຈຽບຫວ່ານໄວ້ ໄປກິນກັບປົ່ນກຸ້ງ. ພໍແລ້ວ ມື້ໃໝ່ຈັ່ງຫານະ ເບິ່ງ ຄົນມັນໝານນະ. ແລ້ວຫັ້ນກໍຊິມີອີກຢູ່ ມັນຄ່ຳພີ່ນ້ອງ. ໂອ້ຍ ພີ່ນ້ອງ ມື້ນີ້ສົງຄາມຝຸ່ນ ເຫັນບໍ່ນະ ເບິ່ງແນ່ ທີ່ເປັນຊາຍຢູ່ນະ ຝຸ່ນແດ່ນັ້ນນະ ອັນນະ ປວງໂລດ ໂບງ ໂບງ ໂບງ. ອຸ້ຍ ຕາຍແລ້ວ ມັນຕ້ອງມີ ຄ່ຳແລ້ວ ຂຶ້ນໄປຫາແຕ່ງຢູ່ຄົວກິນໄປ ໄປ ເມືອ ເມືອ ຫາປົ່ນກຸ້ງກິນ ປົ່ນກຸ້ງໃສ່ມະກອກ ຈາກອາຫານແລງ. ໄປພີ່ນ້ອງໄປ ເອົາອີກແລ້ວໄດ໋ ເອົາອີກແລ້ວໄດ໋. ໄປ ໄປ ເອົາໂລດ ຊິເອົາເລີຍຈັກຫົວສອງຫົວ. ໂອ້ ຜັກກາດນີ້ ການແຫຼະນີ້ ມາພີ່ນ້ອງ ເອົາແລດິດຈັກຫົວສອງຫົວ. ກ້ອງກໍບໍ່ຢາກຖ່າຍເອງກໍຖ່າຍໂລດເນາະ. ໃສ່ແລດິດນີ້ ນີ້ເດ້. ບໍ່ເອົາຫຼາຍດອກ ຢ້ານກິນບໍ່ເບິດ. ເຈົ້າຊິກິນຢູ່ບໍ່? ຊີມເບິ່ງບໍ່? ໄປ ແນ່ ບັດໄດ້ພ້າວໄດ້ບັດນີ້ພີ່ນ້ອງເອີຍ. ບັດຕອນເພິ່ນບໍ່ພ້າວກໍບໍ່ຂຶ້ນມາຈັກເທື່ອ ຈົນໄດ້ລົງໄປຕາມ. ໄປ ສ່ຳນີ້ແຫຼະພີ່ນ້ອງ ໄປ. ໄດ້ປົ່ນແລ້ວເດ້ ມື້ເຊົ້າ ນີ້ ໄປ ໄດ້ປົ່ນກິນກັບ ເກັບແລດິດໄປກິນກັບກ້ອຍກຸ້ງກ່ອນເດີທຸກຄົນ. ຈົນຄ່ຳຈົນມືດລົງຕັ້ງແຕ່ເວັນໆ. ໂອ້ຍ ເຫັນ ໄປ ກົບເຮີ້ຍ. ສະຫວັດດີຈ້າ ສະຫວັດດີຕອນເຢັນໆນະຈ້າພີ່ນ້ອງເອີຍ. ເຂົາເຈົ້າກັນມາແລ້ວກະ ຈະພາກັນມາເຮັດຢູ່ເຮັດກິນຄ່ະ. ເອົາມາກອກກ່ອນ ສອງພີ່ນ້ອງຄ່ະພີ່ນ້ອງເອີຍ. ທັງຕຳກຸ້ງ ກຸ້ງທີ່ໄປສອນມາໃນໃດ ຈະຕຳໜຽວໆ ຕຳໃສ່ມະກອກຄ່ະ. ຕຳໜຽວໆເລີຍບໍ່? ເອີ ເອົາຕຳໜຽວໆນະ. ບໍ່ຕ້ອງໃສ່ອັນນັ້ນເນາະ ບໍ່ຕ້ອງໃສ່ນ້ຳເນາະ. ບໍ່ ໃສ່ມະກອກຄ່ະ. ເອົາແຕ່ນ້ຳມັນບໍ່ ມະກອກນະ? ບີບແຕ່ນ້ຳມັນນະລູກ ເນາະ. ບໍ່ໄດ້ອຶດແຕ່ວ່າ ໃສ່ເປືອກໃສ່ນ້ຳມັນເຮັດຫຍັງ? ຊ່ວງນີ້ ເກະກະ ໂອ້ຍ ເປື່ອຍໂພດເລີຍ ມະກອກມັນເລະເກີນ. ຊ່ວງນີ້ມະກອກບໍ່ໄດ້ອຶດບໍ່ໄດ້ຢາກ ມະກອກເຍອະ ບາດເບິດໆແລ້ວຢາກໄດ້ບາດນີ້ນະ. ບາດມະກອກເບິດແລ້ວກໍຄິດຢາກ. ມື້ອື່ນຈະຊິຄົ້ນຫານະກໍ ຄົ້ນຫາຫຍັງ? ຂໍປ້າຍນັ້ນແຫຼະ. ເລະ ມັນເລະ. ໂອ້ຍ ສຽງຕະໜູວ່າໄປວ່າ. ບີບເອົາແຕ່ນ້ຳມັນພີ່ນ້ອງ. ນີ້ກໍໄມ່ໄດ້ໄປໄຫນກັບນ້ອງຢູ່ບ້ານ. ວັນນີ້ເປີດຮ້ານຈ້າ ວັນນີ້ໄດ້ລູກຄ້າສີ່ຄົນແນ່. ເຮງໆ ຊອຍ 2 ສະ 2 ນະ ຊອຍ 2 ແຕ່ວ່າເກັບເງິນນຳຜູ້ດຽວດອກ. ປ້າ ຄຸນປ້າບໍ່ເອົານຳລາວດອກ. ເພິ່ນຊິເອົາເງິນໃຫ້ບໍ່? ບໍ່ ບໍ່ ບໍ່ວ່າ. ພີ່ສາວພໍ່ ພີ່ສາວ ເພິ່ນຍັງແຂງແຮງຢູ່ບໍ່ນີ້? ລາວປວດຂາປວດແຂ້ງເພິ່ນລາວວ່າ. ລາວມະກອກແລ້ວ ໃສ່ມະກອກແລ້ວ ເພາະລະມັນຊິສົ້ມໂພດ. ແຕ່ວ່າມະກອກມັນບໍ່ອັນນັ້ນດອກ ມະກອກບໍ່ສົ້ມປານໃດນະ. ມັນສົ້ມ ແຕ່ມັນບໍ່ໄດ້ສົ້ມແບບປລິດນະ ເນາະ. ມັນສົ້ມແຊບນະ ສົ້ມແຊບໆນະ. ເອົາຊິໄກໆແດ່ ຄືເອົາໄກແທ້ ເຫັນຢູ່ບໍ່? ຊູລົດນະ ຢ່າໃສ່ເຍອະ ໃສ່ເຍອະອະລ່ອຍເຍອະ. ບໍ່ ແຕ່ດຽວວ່າໃສ່ເຍອະອະລ່ອຍເຍອະ. ບໍ່ຕ້ອງເຮັດເຜັດເນາະ. ບໍ່ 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 ກັດລູກໂດດເອົາເນາະ. ແຕ່ຄົນໜຶ່ງໂດດ ທີ່ເຮັດກັບເຂົ້ານະ ບໍ່ຄ່ອຍອັນນັ້ນ ໄມ່ຄ່ອຍໃສ່ຊູລົດເຍອະ. ຕຳ ຕຳ ຕຳກ່ອນ. ຊັ້ນລະບໍ່ເຫັນແຈ້ງໃດ ກ້ອງຂ້ອຍນະ ພີ່ນ້ອງເອີຍ. ຖ້າບໍ່ເປີດໄຟແລ້ວ ແລ້ວ ແລ້ວຍາມກາງຄືນນະ. ຕຳໃຫ້ເອົາລະອຽດຄັກແທ້ບໍ່ເຮີ້ຍ? ໂອ້ຍ ໜຽວໆກໍເລີຍ ຈັ່ງບໍ່ຍາກອັນນັ້ນມັນເນາະ. ມາເດີພີ່ນ້ອງ. ຊ່ຳນັ້ນແຫຼະ. ຊ່ຳນີ້ບໍ່? ຊ່ຳນີ້ແຫຼະ. ແຊບໆນະຈ໊ະ. ແຊບໆ ບາດ ໄມ່ໃສ່ປາແດກ ປາເລືອກ ຢູ່ ຍັງບໍ່ທັນໄດ້ໃສ່ອີ່ຫຍັງ. ປຸງລົດໃຫ້ແຊບເນາະ ໃສ່ມະລະກໍລົງໄປ. ໂອ້ ເອົາລະ ຄືຊິເປັນຫວັດປະ ນະ. ຄັນຄໍຫຍາບໆ ໄອຢູ່ກໍຄົງຕ້ອງ ປາຮ້າ. ໂອ້ຍ ໜ້ອຍແທ້. ໃສ່ສອງລົດເອົາ ຕ້ອງໃສ່ສອງລົດ ເອົາໂລດ ບວກເອົາກັນ ຈັ່ງນົວໃສ່ກັນ. ໂອເຄ ພໍ. ມື້ອື່ນໄປຫາກົ້ນກົບຕິກໍ? ໄປ ຕ້ອງໄປແຕ່ເຊົ້າເຕີບເດ້. ຕື່ນທີ່ແຕ່ເຊົ້າ ປະມານ 10 ໂມງໃຫ້ມັນໄດ້ມາເດ້. ເພື່ອ ແລ້ວກໍ ເພື່ອຂ້ອຍມາຕຽມຂາຍກ໋ວຍຕຽວພີ່ນ້ອງ. ນ້ອງບອຍບໍ່ຢູ່ແລ້ວມັນປາບໍ່ໄດ້ເດ້. ກົວລູກຄ້າຈະມາຫາ. ເພິ່ນກິນກໍປະມານທ່ຽງໄປຫັ້ນແຫຼະ 11 ໂມງທ່ຽງໄປ. ໂອເຄ ຊິມ ຊິມໄໝ? ຈັ່ງຊິໃສ່ຜັກຫອມນີ້. ຊິມກ່ອນເດີ. ໃຫ້ເຈັບໆຊິມ. ຂາດອະໄລ? ປ່ຽວ. ພໍ ພໍເນາະ. ພໍ ນົວແລ້ວ ນົວແລ້ວ ນົວແລ້ວກະໃສ່ຫອມລົງໄປເລີຍ. ມັນຊິເຄັມພຸ້ນຕິ. ຮະ? ພໍແລ້ວ ພໍດີ ພໍດີກັບຫອມ. ມາພີ່ນ້ອງມາ ເຂົ້າແລງນຳກັນ. ມາ ມາ ມາ. ຮຽບຮ້ອຍພີ່ນ້ອງ ອາຫານແລງຂອງສອງເອື້ອຍນ້ອງພຸ້ນ ແລດິດ. ເຈັບໆ ຊິມເບິ່ງແລ້ວຫົວໜຶ່ງ ແຊບໆໆໆ. ມາ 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 ຊິລອງຄຸຍປົ່ນຕຳໜຽວກຸ້ງນີ້ແຫຼະ ແລດິດນີ້ນະ. ເທີບມາອີກແດ່ນະ ມັນໄກ່ໂພດ ໄກ່ນ້ອງໂພດເກາະ. ຕູ້ປາຂາວ ຕູ້ປາ ມາ ມາພີ່ນ້ອງ ມາ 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 ມາເດີ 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 ກິນເຂົ້າຈ້ະ. ຜັກເດຊີກໍງາມໆ ພໍດີກິນ. ຜັກເດ ເຮັດຜັກກາດຫີນນະ. ກາດຫີນກໍ ເຮີ້ຍ ບໍ່ກິນບໍ່ບິນ. ບໍ່ ຂອງກິນເພີຫວ່າງແດງ ເລຕິດບໍ່ນະ. ຈະກິນກັບກ້ອຍກຸ້ງ. ໝາກນ້ອຍກັບຫົວນ້ອຍວ່າ ເຫັນເຂົາກິນມີແຕ່ຫົວໃຫຍ່ໆ. ຄືກິນວາຊາບິ. ເຂົ້າກັນກັບກ້ອຍກຸ້ງແຊບເດີ. ເຈົ້າເອີຍ ເຈົ້າລືມຜັກກາດຫີນເຈົ້າພຸ້ນພີ່ນ້ອງ. ຫາດມັນ ແຊບເນາະ. ເອົາມາໜ້ອຍໄປແລ້ວກັນນະ. ແຊບພີ່ນ້ອງ ແຊບ. ເຮົາຫຍ້ຳຕົວແລ້ວບໍ່ເປັນຫຍັງ ມັນຫຍ້ຳໄປຫຍ້ຳມາ ມັນຊິອອກຮ້ອນເລີຍ. ກໍຄືກິນວາຊາບິ. ແຊບ. ມັນກໍປວດເນາະ. ແບບນີ້ແຫຼະ ຄັນປົ່ນກຸ້ງຊິໄດ້ກິນສອງເລີຍເນາະ. ເຂົາບໍ່ກິນນຳນີ້ຫວ່າ ເຂົາຍັງຊິເອົາມາຫຼາຍ. ເຮົາກິນເຈົ້າເລີຍນຳກໍ ເຂົາບໍ່ຄ່ອຍມັກກິນ ຫຼາຍກິນບໍ່ເບິດ. ແລ້ວຜັກກາດຫີນລະຢາກກິນ. ຜັກກາດຫີນກໍພໍດີກິນ. ມາເດີ ເອົາເດີ ລະ ໂອ້ ເດີ ເດີ ກິນເຂົ້າ. ເວົ້າຄວາມເຜັດນະ ຜັກກາດຫີນເຈັບໆ ຫີນກວ່າ ຫີນກວ່າເລຕິດປ້າບົວອີກ. ຫີນກວ່າແລ້ວ. ມັກແບບນີ້ ອັນກ້ານຂາວກໍບໍ່ມັກໄດ໋ ຕ້ອງເປັນກ້ານແຫຼ້ ກ້ານຂາວມັນຊິບໍ່ແຫ້ງແຮງ ກ້ານແຫຼ້ໆ ໂອ້ ແຊບຂະໜາດ. ອັນນີ້ຄືແຊບ ຂອມມາອ້ອມເລີຍ ຫອມຜັກ. ຄັກແລ້ວ ໄດ້ເດີ ເອົາມາໜ້ອຍໂພດແລ້ວ. ເບິ່ງແນ່ ຊິກິນຜັກກາດຫີນບໍ່? ຕະກີ້ເຫັນແຕ່ເມຍຝຣັ່ງກິນເດີ ເມຍຝຣັ່ງຢູ່ໃສ? ເຂົາຖ່າຍຄລິບເບິ່ງເດີ. ຫຍັງໂກບກວ່າ ມັນແຊບເດ້ລະ. ຟັງສຽງກອບເພິ່ນພີ່ນ້ອງ. ກອບອີ່ຫຼີໄດ໋. ແລ້ວຈະກິນຕົວໃຫຍ່ ໜູຫ້ອຍຕົວນີ້. ເຂົາເຈົ້າປູກໝ່ອງດິນງາມ. ອັນນີ້ເດີ ບໍ່ໄດ້ກິນກາເຟເດີມື້ນີ້ ແຕ່ວ່າກິນຂະໜົມ ຊື້ຂະໜົມໄວ້ 20 ບາດ. ໜຶ່ງເຮັດກິນບໍ່ເປັນ. ອີ່ມຍ້ອນໄດ້ຂະໜົມ 20 ບາດ ໃສ່ຖ້ວຍ. ອີ່ມມາແຕ່ວ່າກະເພາະຂຶ້ນ ນ້ຳມັນ ມັນຈະອຸ່ນນ້ຳມັນ. ເຂົ້າໄປອ່ອນເປັນນັ້ນແຫຼະ. ຕ້ອງໄປໃຫ້ກວ່າຫັ້ນ. ເຂົາໃສ່ອົບ ເທີມາໃສ່ທອດ ບໍ່ ຄັນທອດກໍທອດເປັນໃຫ້ໄຟມັນຂຶ້ນກວ່າຫັ້ນ ບໍ່ໃຫ້ມັນອົມນ້ຳມັນນັ້ນເດ້. ຊີມບໍ່? ແຊບ ປົ່ນກຸ້ງ. ດຽວມາກິນກັນກໍແຊບ. ກາມັນຕາຍ ມັນຕາຍ ກາມັນບໍ່? ເຂົ້າກັນກັບປົ່ນກຸ້ງອີ່ຫຼີພີ່ນ້ອງ. ພວກປົ່ນ ພວກກ້ອຍ ລາບປາ ລາບໜຽວນະ ເຂົ້າກັນໂລດ. ລາບໜຽວໆ. ແຕ່ກິນກັບເນື້ອນີ້ໜ້າຊິບໍ່ເຂົ້າວ່າ. ແຕ່ແລດິບແມ່ນ້ອງບອຍ ເພິ່ນຊິມີຫວານນຳນິດໆ ໄດ໋ນີ້. ບາງທີກໍວ່າມັນຫວານ ກິນແລ້ວຫວານເດ້. ຫວານນຳນິດໆ. ກັດຕົວແລ້ວ ມັນເລີຍມີລົດຊາດ ພໍພາໃຫ້ຫຍ້ຳໄປຫຍ້ຳໄປແລ້ວ ມັນຊິອອກເຜັດດິ້ນເຂົ້າ ເຜັດດິ້ນເຂົ້າເນາະ. ບໍ່ເຜັດແຮງເທົ່າຜັກກາດຫີນເດີດອກ. ກາດຫີນມາໃຫ້ມັນກໍບໍ່ມີ. ເອົາມາໜ້ອຍໄປແລ້ວຈ້າ ລະເດັດກະໄດ້ເດ້ ແຕ່ຍັງເວັນລົງໄປເອົາໃໝ່ ມັນໝົດແລ້ວ. ກິນມັນເບິດເລີຍນະ ເບິດເລີຍບໍ່? ເບິດເລີຍ ກໍຍັງວ່າແຊບເນາະ ພີ່ນ້ອງ ເພິ່ນແຊບ. ເອົາ ມັນມີໃນບໍ່ລືມໄດ໋. ເອົາໃນໄວ້ບໍ່? ປາມັນແກ່ແລ້ວ ເອົາໃນບໍ່? ຫຼືວ່າຊື້ມາຕ່າງຫາກ? ເອົາໃນໄວ້ ມັນຊິບໍ່ກາຍພັນບໍ່? ຈັກແລ້ວ. ເກັບພັນເພິ່ນໄດ້ຕໍ່ບໍ່ພີ່ນ້ອງ? ປ່ອຍໃຫ້ເພິ່ນເອົາອັນນັ້ນໃຫ້ເພິ່ນ ເປັນດອກອອກມາບໍ? ຄືຈັ່ງບໍ່ເປັນດອກ ເປັນຫົວແລ້ວຍອດເລີ່ມຢຸດໂລດແລ້ວພີ່ນ້ອງ. ຖ້າເບິ່ງໃຫ້ມັນແກ່ ມັນຈະເປັນຈັ່ງໃດເນາະ? ເຂົາເຈົ້າເອົາຫຍັງຈ້ະ ຄັນໃນດຽວນີ້ກໍບໍ່ເຫັນມີໃນ. ຈັ່ງວ່າ ແຕ່ວ່າເທົ່າທີ່ປ້າບົວສັງເກດເບິ່ງນະ ໄດ້ດີນະ ຫົວເພິ່ນໂຕຂຶ້ນ ໂຕຂຶ້ນ ແລ້ວຍອດເພິ່ນນະຢຸດເລີຍ. ໂອ້ ເດກາ ເອົາຫຍັງມາວ່າ? ຮະ? ບໍ່ເປັນໄງ ອັນນັ້ນນ້ອຍ ມັນຕ້ອງມີດອກເລີຍ ມັນຕ້ອງມີ ມີຈັກຕົ້ນທີ່ເກີດດອກຂຶ້ນເນາະ. ຊິປະໄວ້ເບິ່ງຢູ່ພີ່ນ້ອງ ປ້າບົວຊິປະໄວ້ໃຫ້ເພິ່ນໄດ້ພັນເພິ່ນ. ໃຜວ່າໃນຫົວມັນມີໃນ ໃຜບໍ່ມັກກັບປ້າບົວນະ ຮູ້ສຶກວ່າມັກແລ້ວ ແລດິບນີ້ແຊບແລ້ວ. ມັນກໍແຊບຢູ່ ແຕ່ມາຫາກິນປະກາດນີ້ຈະບໍ່ໄດ້. ເອົາໄປເນາະ. ໄປຫາຈັບກຸ້ງກໍໄດ້ຫາຕົກປະມານນະ ແຕ່ເລີ່ມປີໃໝ່ມານີ້ ອຸ້ຍ ແຍກກະມານເບິດເນາະ. ປັງໆ ປີໃໝ່. ປ້າບົວ ຕອນປຸງແລ້ວ ປ້າບົວຂຶ້ນມາກ່ອນ. ແລ້ວກໍຍ່າງຂຶ້ນມາເລາະ ຂຶ້ນມາຊື່ໆ ຫາເບິ່ງຮູໄວ້ເພິ່ນມື້ອື່ນ. ມາທຳຄວາມສະອາດກຸ້ງກໍຈົນເສັດ ເລືອກ ລ້າງ ແຊ່ນ້ຳເກືອໄວ້ແລ້ວ ອາບນ້ຳ ອາບນ້ຳເສັດ ຍັງບໍ່ເຫັນຂຶ້ນມາ. ຫາເບິ່ງຮູກ່ອນນະວ່າ ຫາເບິ່ງຮູໄວ້. ນັ້ນຫຼາຍກວ່າກັນ ຕົວໄປມາໄປວ່າ ເຕັ້ນຕຸລົບຕຸລວງ ຫ້ວຍ ຄົບຕົວນີ້ນະ. ໂທຂຶ້ນມາແຕ່ດົນ ຍັງບໍ່ຮັບສາຍ ເພິ່ນວ່າຊິໃຫ້ລົງມາ. ໂທເຂົາເບີໃດ? ເບີນັ້ນແຫຼະ. ບໍ່ແມ່ນ ບໍ່ແມ່ນຊິໄດ້ຕາມ ບໍ່ແມ່ນເບີໂຕອັນເຂົາລົບໄປນະບໍ? ນະ ມັນເດີນດຳຢູ່. ມັນກໍບໍ່ມີສາຍຂຶ້ນ. ມັນມີແຈ້ງເຕືອນຫຍັງ ເອົາຈົນເຂົ້ານະ. ບໍ່ເບິດ. ໂອ້ຍ ເອົາກຸ້ງໃຫຍ່ມາກ້ອຍມັນ ເພາະກຸ້ງໃຫຍ່ມັນແບບ ບໍ່ແຊບເນາະ ບໍ່ຄືກຸ້ງໜອງ ບໍ່ຄືກຸ້ງໜອງ ບໍ່ແມ່ນແນວ ມັນກໍແຊບໄປອີກແບບຂອງມັນນັ້ນແຫຼະ ວ່າມັນຈະເປັນລ້ຽນຕົວນີ້ແຫຼະ ມັນຫວານເດ້ ເອີ ມັນຫວານໂພດ ມັນຊິມາກິນຜັກກາດນີ້ ກິນຕົ້ນລະຄາມນີ້ລະຄາ ຍັງເອົາໄປລາວໃຫ້ເນາະ ບໍ່ລະ ມັກກິນເຫັນໆ ນັ້ນນະ ມັນຂຶ້ນສະໝອງ ໂອ້ຍ ແຊບຂະໜາດ ບັດເຫັນຜັກອັນ ຜັກກາດເຫັນເພິ່ນກໍກິນ ບັດຜັກອັນແລດິບ ພໍຮູ້ສຶກວ່າເຫັນໜ້ອຍດຽວ ເພິ່ນວ່າບໍ່ແຊບ ເບິດແຊບແນ່ນະ ບໍ່ໄດ້ວ່າບໍ່ແຊບ. ແຊບໆ ອັນນີ້ມັນບໍ່ໄດ້ເອົາຮອດລີ້ນເດ້ ເອີ ລີ້ນມັນຕ້ອງເອົາຮອດລີ້ນ ເຮົາເຄີຍກິນຄັ້ງແລກນະ ສົມປ້າບົວຢາກໄດ້ ປ້າບົວມາກິນກະຕິດໃຈແຊບເລີຍພີ່ນ້ອງ. ແລດິບ ແລດິບ ມີພີ່ນ້ອງວ່າ ເອົາລົງໝໍ້ກ໋ວຍຕຽວກໍໄດ້ ມັນຊິບໍ່ຮີນບໍ່ພີ່ນ້ອງ ນ້ຳກ໋ວຍຕຽວປ້າບົວ ບໍ່ຮີນດອກ ບໍ່ ຫຼືວ່າເຄື່ອງເທດມັນຕັດບໍ່? ແມ່ນອີ່ຫຼີຢູ່ບໍ່ພີ່ນ້ອງ ບໍ່ໄດ້ຕົວະປ້າບົວບໍ່? ກໍລອງເບິ່ງເອີຍ ລອງເອົາໃສ່ເບິ່ງ ອາດຊິຄືຫົວໄຊເທົ້າ ອາດຊິລົດຊາດແຊບກວ່າຫົວໄຊເທົ້າບໍ່ຈັກ ເນາະ. ເອີ ເຂົາຍັງເອົາຫົວໄຊເທົ້າໃສ່ ກໍຍັງອອກຫວານ ໃຫ້ເພິ່ນຫົວໂຕໆກວ່ານີ້ກ່ອນ ປ້າບົວຊິເອົາລອງມາໃສ່ເບິ່ງ ໃຫ້ລູກຄ້າກິນເບິ່ງ. ອ່ະ ພໍແລ້ວພີ່ນ້ອງເອີຍ ແລ້ວກໍຈັບ ບໍ່ເບິດຈ້ະ ຂະໜາດເອົາໜ້ອຍດຽວໜຶ່ງ ຕອນບ່າຍດຽວ ຈ້ະ. ໄປຄືກັນເລີຍລະ ອີ່ມແລ້ວຈ້ະ ອຳລາພາຈາກ ພົບກັນຄລິບໜ້າຈ້ະພີ່ນ້ອງ ສະບາຍດີ ສະບາຍດີພີ່ນ້ອງເອີຍ ໂອ້ຍ ອັນໃດ ຄັນນັ່ງເຫິງໆ ແລ້ວຫົວເຂົ່ານີ້ ຊ່ອຍເບິ່ງໂຄສະນາແດ່ເດີຄ່ະ ເດືອນນີ້ນະແຮງກະລາຍໄດ້ໜ້ອຍ. ເດືອນນີ້ບໍ່? ເອີ 2 ເດືອນ. ເອີ ຈຳພໍ ຍອດເງິນປ້າບົວມື້ເຊົ້ານີ້ໜ້ອຍແຮງອີ່ຫຼີ.